ການໃຊ້ຊີວິດຂອງສາວອີສານທີ່ມາເຮັດງານຢູ່ພາກໃຕ້ຂອງປະເທດໄທນະຄະ. ສະຫວັດດີຄ່ະ ເມຍພິຈາຄ່ະ. ເມຍພິຈາເປັນຄົນຈັງຫວັດຍະໂສທອນຄ່ະ ໄດ້ມາເຮັດງານຢູ່ຈັງຫວັດກະບີນະຄະ. ຖ້າແມ່ນພາສາບ້ານເຮົາກໍຊິເອີ້ນປາກໃຕ້ເນາະ. ມາເຮັດງານປາກໃຕ້ ພາສາບ້ານເພິ່ນ ອາຫານການກິນບ້ານເພິ່ນ ວັດທະນະທຳບ້ານເພິ່ນ ເປັນການທີ່ເຮົາຕ້ອງເລີ່ມໃໝ່ທັງໝົດເລີຍຄ່ະ. ພາສາ ບໍ່ສາມາດສື່ສານພາສາປະຈຳຖິ່ນເພິ່ນໄດ້ ກໍຄືພາສາໃຕ້ ຟັງບໍ່ຮູ້ເລື່ອງ ເວົ້າພາສາບ້ານເພິ່ນກໍບໍ່ໄດ້ນະຄະ ສື່ສານໂດຍການໃຊ້ພາສາກາງຢ່າງດຽວ. ອາຫານເພິ່ນກໍບໍ່ກິນປາແດກຄືບ້ານເຮົານະຄະ ສ່ວນມາກອາຫານເພິ່ນຊິເປັນພວກຜັດ ພວກແກງ ທີ່ຕ້ອງມີກະທິມັນໆ. ອາຫານອີສານບ້ານເຮົາຊິບໍ່ມີຄວາມມັນແບບນີ້ ກິນກັບເຂົ້າໜຽວຄືບ້ານເຮົາກໍບໍ່ໄດ້ ກໍເລີຍຕ້ອງມາເຮັດແນວກິນບ້ານເຮົາກິນເອງ ຕ້ອງປູກຜັກບ້ານເຮົາໄວ້ຖ້າກິນ ໄວ້ຖ້າປະກອບອາຫານເອງ. ປົ່ນປາກໍຫາກິນບໍ່ໄດ້ ມີແຕ່ນ້ຳພິກກະປິ. ຊີວິດກວ່າຊິໄດ້ມາລົງໂຕ ໄດ້ປູກຜັກກິນເອງ ຢາກກິນຫຍັງກໍຕ້ອງເຮັດກິນເອົາເອງ. 8 ປີກັບການທີ່ຢູ່ຕ່າງບ້ານຕ່າງເມືອງ ແຕ່ວ່າກໍຍັງດີທີ່ຍັງຢູ່ໃນປະເທດໄທ ບໍ່ໄດ້ໄປຕ່າງປະເທດຄືໝູ່ເພິ່ນນະຄະ. ສາສະໜາ ວັດທະນະທຳທີ່ແຕກຕ່າງກັນ ຕອນແລກເຂົ້າມາເຫັນ ເຮົາຊິເຮັດຈັ່ງໃດກັບໝູ່ທີ່ຄົນລະສາສະໜາ ເພິ່ນຊິຄິດຄືເຮົາບໍ່? ແຕ່ຢາກຊິບອກພີ່ໆໄວ້ເລີຍວ່າ ບໍ່ວ່າຊິເປັນສາສະໜາໃດ ເພິ່ນສອນໃຫ້ເຮົາເປັນຄົນດີ. ມັນບໍ່ໄດ້ກ່ຽວວ່າເຈົ້າສາສະໜານີ້ ຂ້ອຍສາສະໜານີ້ ເປັນໝູ່ກັນບໍ່ໄດ້. ມິດຕະພາບດີໆ ບໍ່ໄດ້ແບ່ງແຍກດ້ວຍສາສະໜາ. ກິນເຂົ້ານຳກັນໄດ້ ເຄົາລົບສາສະໜາຂອງແຕ່ລະຄົນ ມິດຕະພາບດີເກີດຂຶ້ນໄດ້ອີ່ຫຼີຄ່ະ. ນີ້ແຄ່ການເລີ່ມຕົ້ນ ທີ່ຊິມາເລົ່າສູ່ພີ່ນ້ອງຟັງວ່າ 8 ປີທີ່ຜ່ານມາ ເມຍພິຈາໄດ້ພົບພໍ້ອີ່ຫຍັງມາແດ່ ທີ່ມີທັງດີ ແລະກະອຸປະສັກບັນຫາມາກມາຍ ກວ່າຊິຜ່ານມາໄດ້ຈົນຮອດທຸກມື້ນີ້. ຝາກພີ່ໆເປັນກຳລັງໃຈໃຫ້ເມຍພິຈານຳແດ່ເດີຈ້າ. ຊິມາເວົ້າສູ່ຟັງວ່າພົບພໍ້ອີ່ຫຍັງມາແດ່ ແຕ່ລະມື້ ແຕ່ລະເວັນ ແຕ່ລະເດືອນ ແຕ່ລະປີ ຈົນມາຮອດທຸກມື້ນີ້. ຄຶດຮອດແຕ່ຢາກກັບບ້ານເຮົາ ຢາກໄປຢູ່ບ້ານເຮົາ ແຕ່ດ້ວຍພາລະໜ້າທີ່ ມັນກະເຮັດແບບນັ້ນບໍ່ໄດ້. ມັນຕ້ອງມີສັກມື້ໜຶ່ງເນາະຈ້າ ທີ່ເຮົາຊິໄດ້ກັບໄປຢູ່ບ້ານເກີດເມືອງນອນຂອງເຮົາ.